ນີ້ເປັນລາຍການທົ່ວໄປ, ສາມາດຮັບຊົມໄດ້ທຸກໄວ. ລາວ ຫຼື ຊື່ຢ່າງເປັນທາງການຄື ສາທາລະນະລັດປະຊາທິປະໄຕປະຊາຊົນລາວ ເປັນປະເທດທີ່ໄມ່ມີທາງອອກສູ່ທະເລໃນເອເຊຍຕາເວັນອອກສຽງໃຕ້, ມີພື້ນທີ່ 236,800 ຕາລາງກິໂລເມດ, ມີພົມແດນຕິດຕໍ່ກັບປະເທດຈີນທາງທິດເໜືອ, ຕິດຕໍ່ກັບພະມ້າທາງທິດຕາເວັນຕົກສຽງເໜືອ, ຕິດຕໍ່ກັບຫວຽດນາມທາງທິດຕາເວັນອອກ, ຕິດຕໍ່ກັບກຳປູເຈຍທາງທິດໃຕ້ ແລະ ຕິດຕໍ່ກັບປະເທດໄທທາງທິດຕາເວັນຕົກ, ກັ້ນດ້ວຍແມ່ນ້ຳໂຂງເປັນບາງຊ່ວງ. ດ້ານການເມືອງການປົກຄອງ, ສາທາລະນະລັດປະຊາທິປະໄຕປະຊາຊົນລາວ ມີລະບົບການປົກຄອງແບບສັງຄົມນິຍົມຄອມມິວນິດ, ຊຶ່ງທາງການລາວໃຊ້ຄຳວ່າ ລະບອບປະຊາທິປະໄຕປະຊາຊົນ, ໂດຍມີພັກປະຊາຊົນປະຕິວັດລາວເປັນອົງກອນຊີ້ນຳປະເທດ. ການນຳເຂົ້າ ແລະ ການສົ່ງອອກ. ສິນຄ້າສົ່ງອອກທີ່ສຳຄັນຂອງລາວ ໄດ້ແກ່ ເສື້ອຜ້າສຳເລັດຮູບ, ໄມ້ຊຸງ, ໄມ້ແປຮູບ, ຜະລິດຕະພັນໄມ້, ສິນແຮ່, ເສດໂລຫະ, ຖ່ານຫີນ, ໜັງດິບ, ໜັງຟອກ, ເຂົ້າໂພດ, ໃບຢາສູບ ແລະ ກາແຟ, ໂດຍສົ່ງອອກໄປຍັງປະເທດໄທ, ຫວຽດນາມ, ຝຣັ່ງເສດ, ຍີ່ປຸ່ນ, ເຢຍລະມະນີ, ສະຫະລາຊະອານາຈັກ, ສະຫະລັດອາເມລິກາ ແລະ ເນເທີແລນ. ສ່ວນການນຳເຂົ້າສິນຄ້າ, ປະເທດລາວໄດ້ນຳເຂົ້າສິນຄ້າຈາກໄທ, ຈີນ, ຫວຽດນາມ, ສິງກະໂປ, ຍີ່ປຸ່ນ, ອອສເຕຣເລຍ, ເຢຍລະມະນີ. ໂດຍສິນຄ້າທີ່ສຳຄັນໄດ້ແກ່ ລົດຈັກກະຍານຍົນ ແລະ ສ່ວນປະກອບ, ເຄື່ອງຈັກກົນ, ເຄື່ອງໃຊ້ໄຟຟ້າທີ່ໃຫ້ຄວາມຮ້ອນ, ອາຫານ, ຜ້າຜືນ, ສານເຄມີ ແລະ ເຄື່ອງອຸປະໂພກບໍລິໂພກ. ດ້ານສັງຄົມ, ປະຊາກອນຈາກສະຖິຕິໃນ ພ.ສ. 2548 ຕາມຂໍ້ມູນກະຊວງການຕ່າງປະເທດຂອງໄທ, ປະເທດລາວມີປະຊາກອນລວມ 6,068,117 ຄົນ, ປະກອບດ້ວຍຊົນຊາດຕ່າງໆຫຼາກຫຼາຍເຊື້ອຊາດ, ຊຶ່ງໃນພາສາລາວຈະຮຽກລວມກັນວ່າ ປະຊາຊົນບັນດາເຜົ່າ. ສາມາດຈຳແນກໄດ້ 68 ຊົນເຜົ່າໂດຍປະມານ, ແບ່ງເປັນສາມກຸ່ມໃຫຍ່ຕາມຖິ່ນທີ່ຢູ່ອາໄສ ດັ່ງນີ້: 1. ລາວລຸ່ມ ໝາຍເຖິງ ຊາວລາວທີ່ອາໄສຢູ່ໃນເຂດທີ່ລາບ, ສ່ວນໃຫຍ່ໄດ້ແກ່ ຄົນເຊື້ອຊາດລາວ, ຜູ້ໄທ, ໄທດຳ, ໄທ ໄທລື້ ເປັນຕົ້ນ ໃຊ້ພາສາລາວ ຫຼື ພາສາຕະກູນພາສາໄທເປັນພາສາຫຼັກ. ປະຊາຊົນກຸ່ມນີ້ມີຢູ່ຮ້ອຍລະ 63 ຂອງຈຳນວນປະຊາກອນທັງໝົດ ແລະ ອາໄສກະຈາຍຢູ່ທົ່ວປະເທດ, ຖືວ່າເປັນກຸ່ມຊາວລາວທີ່ມີຈຳນວນມາກທີ່ສຸດໃນປະເທດ. ສອງ, ລາວເທິງ ໝາຍເຖິງຊາວລາວທີ່ອາໄສຢູ່ໃນເຂດທີ່ລາບສູງ ເຊັ່ນ ຊາວບຣູ, ມະກອງ, ງວນ, ຕາລຽງ, ລະເມັດ, ລະເວງ, ກະຕັງ ເປັນຕົ້ນ. ສ່ວນໃຫຍ່ອາໄສຢູ່ທາງພາກໃຕ້ຂອງປະເທດ ເຊັ່ນ ແຂວງຈຳປາສັກ, ແຂວງເຊກອງ, ແຂວງອັດຕະປື, ຄິດເປັນຮ້ອຍລະ 22 ຂອງຈຳນວນປະຊາກອນທັງໝົດ. ສາມ, ລາວສູງ ໝາຍເຖິງຊາວລາວທີ່ອາໄສຢູ່ໃນເຂດພູເຂົາສູງ ເຊັ່ນ ຊາວມົ້ງ, ເຍົາ, ມູເຊີ ແລະ ຊາວເຂົາເຜົ່າຕ່າງໆ. ສ່ວນມາກອາໄສຢູ່ໃນເຂດພາກເໜືອຂອງລາວ ເຊັ່ນ ແຂວງຫຼວງພະບາງ, ແຂວງຊຽງຂວາງ ແລະ ຕາມແນວຕະເຂັບຊາຍແດນພາກເໜືອ. ຊາວລາວກຸ່ມນີ້ຄິດເປັນຈຳນວນຮ້ອຍລະ 9 ຂອງຈຳນວນປະຊາກອນທັງໝົດ. ນອກຈາກນີ້ຍັງມີຊາວລາວເຊື້ອສາຍຫວຽດນາມ, ຊາວລາວເຊື້ອສາຍຈີນ, ລວມທັງຊາວເຊື້ອຊາດຕ່າງໆໃນລາວ ຄິດເປັນຮ້ອຍລະ 2 ຂອງຈຳນວນປະຊາກອນທັງໝົດດ້ວຍ. ສາສະໜາ. ຊາວລາວສ່ວນໃຫຍ່ນັບຖືສາສະໜາພຸດນິກາຍເຖລະວາດ ຊຶ່ງເປັນສາສະໜາປະຈຳຊາດ ຮ້ອຍລະ 60 ຂອງຊາວລາວທັງໝົດ, ຄວບຄູ່ໄປກັບລັດທິນັບຖືຜີບັນພະບຸລຸດ ແລະ ຊົນຊາດສ່ວນນ້ອຍໃນແຖບພູເຂົາສູງ. ສ່ວນຊາວລາວທີ່ນັບຖືສາສະໜາຄຣິດ ແລະ ສາສະໜາອິດສະລາມ ມີຈຳນວນຄ່ອນຂ້າງນ້ອຍມາກ. ວັດທະນະທຳ ມີຄວາມຄ້າຍຄຶງກັບຄົນພາກອີສານຂອງໄທເປັນຢ່າງມາກ. ຍັງມີຄຳກ່າວທີ່ ມີລາວຢູ່ແຫ່ງໃດ, ມີມັດໝີ່ ແລະ ລາຍຈົກຢູ່ທີ່ນັ້ນ. ໃນດ້ານດົນຕີ, ລາວມີແຄນເປັນເຄື່ອງດົນຕີປະຈຳຊາດ, ມີໝໍຂັບ, ໝໍລຳ. ລາວມີປະເພນີທາງພະພຸດທະສາສະໜາ ແລະ ອື່ນໆ ເຊັ່ນ ວັນມາຄະບູຊາ, ວັນສົງການ, ວັນອອກພັນສາ, ບຸນເຂົ້າປະດັບດິນ, ບຸນເຂົ້າສະຫຼາກ, ບຸນທາດຫຼວງວຽງຈັນໃນເດືອນ 12 ເປັນຕົ້ນ. ການແຕ່ງກາຍ. ຜູ້ຍິງນຸ່ງຜ້າທໍ, ຊຶ່ງມີລັກສະນະຄ້າຍຜ້ານຸ່ງຂອງໄທ, ນິຍົມທຳເປັນລາຍທາງໆ, ເຊີງຜ້າເປັນສີແດງແກ່ ຫຼື ນ້ຳຕານເຂັ້ມ. ຖ້າຜ້ານຸ່ງເປັນໄໝ, ເຊີງກໍຈະເປັນໄໝດ້ວຍ. ໜ່ວຍຕຣາເງິນຂອງປະເທດລາວຮຽກວ່າກີບ, ຄື 1 ບາດຂອງປະເທດໄທເທົ່າກັບ 250 ກີບ. ດອກໄມ້ປະຈຳຊາດຄືດອກລີລາວະດີ, ມີກິ່ນຫອມ ແລະ ມີຫຼາຍສີ, ເຊັ່ນ ສີແດງ, ສີເຫຼືອງ, ສີຊົມພູ ແລະ ໂທນສີອ່ອນຕ່າງໆ, ເປັນຕົວແທນຂອງຄວາມຈິງໃຈ ແລະ ຄວາມສຸກໃນຊີວິດ. ອາຫານລາວມີຄວາມແຕກຕ່າງຈາກພູມິພາກອື່ນໆໃນເອເຊຍຕາເວັນອອກສຽງໃຕ້. ອາຫານລາວໄດ້ຮັບອິດທິພົນຈາກອາຫານໃນພາກຕາເວັນອອກສຽງເໜືອ ຫຼື ພາກອີສານຂອງປະເທດໄທເປັນຢ່າງມາກ. ອາຫານຫຼັກຂອງລາວໄດ້ແກ່ ເຂົ້າໜຽວ, ຊຶ່ງຈະຮັບປະທານດ້ວຍມື. ໃນຄວາມເປັນຈິງ, ຊາວລາວຈະຮັບປະທານເຂົ້າໜຽວມາກກວ່າກຸ່ມໃດໆໃນໂລກ. ເຂົ້າໜຽວຖືເປັນສິ່ງສຳຄັນທີ່ໝາຍເຖິງການເປັນຊາວລາວ. ຕະໄຄຮ້ ແລະ ປາແດກ ຫຼື ປາຮ້າໃນຊື່ໄທ ເປັນສ່ວນປະກອບທີ່ສຳຄັນໃນອາຫານລາວ. ອາຫານລາວມີຊື່ສຽງທີ່ສຸດຄື ລາບ ໂດຍນຳເນື້ອສັດທີ່ຍັງດິບຜະສົມຄຸກເຄົ້າກັບເຄື່ອງເທດ ແລະ ອາຫານຫຼັກຂອງລາວອີກຢ່າງໜຶ່ງຄື ຕຳໝາກຫຸ່ງ ໂດຍນຳມະລະກໍມາຕຳພ້ອມພິກ, ກະທຽມ, ມະເຂືອເທດ, ມະນາວ ແລະ ອື່ນໆ. ຕຳໝາກຫຸ່ງ ຫຼື ທີ່ຮູ້ຈັກກັນມາກຄື ສົ້ມຕຳ. ພາສາລາວເປັນພາສາລາຊະການຂອງປະເທດສາທາລະນະລັດປະຊາທິປະໄຕປະຊາຊົນລາວ, ເປັນພາສາທີ່ມີວັນນະຍຸກໃນພາສາກຸ່ມໄຕ ແລະ ສຳພັນໃກ້ຊິດກັບພາສາອີສານຂອງປະເທດໄທ, ຊຶ່ງເປັນສຳນຽງໜຶ່ງຂອງພາສາລາວ. ລະບົບການຂຽນໃນພາສາລາວ ຈະໃຊ້ອັກສອນລາວ ເຊິ່ງເປັນອັກສອນສະຫຼະປະກອບ ແລະ ສຳພັນໃກ້ຊິດກັບອັກສອນໄທ. ສຳບາຍດີ ແປວ່າ ສະຫວັດດີ. ໜ້າຮັກ ແປວ່າ ໜ້າຮັກ. ເຈົ້າຊູ້ ແປວ່າ ຮູບງາມມີສະເໜ່. ເຈົ້າຊື່ຫຍັງ ແປວ່າ ຄຸນຊື່ອະໄລ. ຮ້ານກິນດື່ມ ແປວ່າ ຮ້ານອາຫານ. ເຂົ້າເຊົ້າ ແປວ່າ ອາຫານເຊົ້າ. ໝາກໄມ້ ແປວ່າ ຜົນລະໄມ້. ໝາກຈອງ ແປວ່າ ຊົມພູ້. ເກີບ ແປວ່າ ຮອງເທົ້າ. ລອງເທົ້າ ແປວ່າ ຖົງເທົ້າ. ແພ້ ແປວ່າ ຊະນະ. ເສຍໃຫ້ ແປວ່າ ແພ້. ສະບູຝຸ່ນ ແປວ່າ ຜົງຊັກຟອກ. ຂີ້ເຫຍື້ອ ແປວ່າ ຂະຫຍະ.